ພີ່ນ້ອງ ພີ່ນ້ອງ ມືດມາແລ້ວ ພາຍຸຊິມາ. ພະເຈົ້າຢູ່ຫົວ ແລະກໍພະລາຊິນີເນາະ ເພິ່ນມາຢ້ຽມຢາມຢູ່ທາງປະເທດລາວ ຫຼືວ່ານະຄອນຫຼວງວຽງຈັນເນາະ. ນ້ອງນ້ອຍຟັງແລ້ວກໍຂົນລຸກເລີຍພີ່ນ້ອງ. ແມ່ນ. ເຮົາກໍຊິເອົາລົງໄປເລີຍ. ເນັ້ນໆ ໄຂ່ມົດແດງເນັ້ນໆ ໂປຣຕີນທຳມະຊາດເນັ້ນໆ. ຍົວໆ ຈ້າ ພີ່ນ້ອງ ຍົວໆ ຈ້າ. ອຸ້ຍ ມື້ນີ້ມາແກ້ມືເດີພີ່ນ້ອງ ແກງເຫັດໃສ່ໄຂ່ມົດແດງ ໃສ່ຜັກຫວານພີ່ນ້ອງ ແລ້ວກະມີເຫັດເຟືອງ ແລ້ວກະມີເຫັດ ນີ້ ພາສາໄທເພິ່ນເອີ້ນເຫັດອີ່ຫຍັງພີ່ນ້ອງ ອັນນີ້ນະ? ສ່ວນເຮົາລະເອີ້ນວ່າເຫັດບົດເດີພີ່ນ້ອງ. ອັນນີ້ໄຂ່ມົດແດງສົດໆເລີຍພີ່ນ້ອງ. ປ້າດ ຕຶງຄັກຂະໜາດເລີຍພີ່ນ້ອງນີ້ນະ. ມາແກ້ມື ມື້ນີ້ມີໄຂ່ມົດແດງໃສ່ລະເດີ ກັບຜັກຫວານພູນີ້ພີ່ນ້ອງ. ຜັກຫວານພູລົດຊາດຈະອອກຫວານມາກ ຫວານແບບຫວານແຊບຫັ້ນນະພີ່ນ້ອງ. ອັນນີ້ຄືເຫັດເຟືອງ. ຂັ້ນຕອນແລກກໍຄືໃສ່ຢານາງກ່ອນພີ່ນ້ອງ. ພາສາໄທເພິ່ນເອີ້ນວ່າແກງເປີເນາະ. ພາສາລາວເພິ່ນກໍຊິເອີ້ນວ່າແກງເຫັດໃສ່ເຂົ້າເບືອນະພີ່ນ້ອງ. ເມນູນີ້ນະ ຄິດຮອດຈ້ອຍໆ ມື້ນັ້ນແກງແລ້ວກະແຊບແຮງພີ່ນ້ອງ ມື້ນັ້ນນະ. ຈະເອົາເຫັດລົງໄປເລີຍເດີ. ນີ້ ເຫັດບົດອ່ອນໆ ພີ່ນ້ອງ ອ່ອນຄັກຂະໜາດເລີຍເຫັດບົດ. ປາ ເຕັມໝໍ້ເລີຍ. ຕໍ່ມາໃສ່ຜັກຕິ້ວລົງໄປເລີຍຈ້າ. ມາບາດນີ້ຕໍ່ມາໃສ່ເຂົ້າເບືອເດີພີ່ນ້ອງ. ນີ້ ໃສ່ເຂົ້າເບືອລົງໄປ. ສວຍມາກ. ສົດຮ້ອນໆ ກັບບັນຍາກາດຮ້ອນໆ. ເຄີຍໄດ້ກິນແຕ່ບັນຍາກາດໜາວໆເນາະ ກັບສົດແກງຮ້ອນ ໆ ແກງຮ້ອນໆ ກັບບັນຍາກາດຮ້ອນໆ. ເພິ່ນວ່າມື້ນີ້ພາຍຸຊິເຂົ້າຄຳມ່ວນ ສະຫວັນນະເຂດ ສາລະວັນເນາະພີ່ນ້ອງ. ຕອນນີ້ເຮົາເຫັນເບາະແສແລ້ວ ວ່າກຳລັງມືດດຳມາແຕ່ທາງທ່າແຂກເນາະ. ມື້ນີ້ເຮົາກໍມາລຸ້ນນຳກັນວ່າ ຊິມີຝົນພາຍຸແທ້ບໍ່ພີ່ນ້ອງ. ໃບແມງລັກກະປົງນຳບໍ່ທັນແລ້ວພີ່ນ້ອງເອີຍ ແກງບ່ອຍເກີນໄປ ຍັງເຫຼືອແຕ່ສ່ຳນີ້ແຫຼະ. ຂະໜາດເຮົາປູກຫຼາຍຕົ້ນເດນີ້ພີ່ນ້ອງ ກະຍັງໃຫຍ່ນຳບໍ່ທັນແລ້ວ. ສົງໄສຕ້ອງຂະຫຍາຍປູກເພີ່ມ. ມາເດີພີ່ນ້ອງ ມາເກັບມະລະຂີ້ນົກເມືອກິນພີ່ນ້ອງເອີຍ ເມືອໜຶ້ງເນາະ. ເຖິງວ່າມັນຈະຂົມ ແຕ່ວ່າເວລາທີ່ເຮົາກິນກັບປົ່ນກັບອີ່ຫຍັງຫັ້ນນະພີ່ນ້ອງ ມັນຮູ້ສຶກວ່າມັນກະແຊບຢູ່ຫັ້ນນະ. ກໍເລີຍວ່າມາເກັບເອົາຢູ່ບ້ານພີ່ສາວເນາະ. ແຕ່ວ່າເຮົາກໍເອົາອັນໃນເພິ່ນເມືອຈາດແລ້ວແຫຼະພີ່ນ້ອງເອີຍ ໄດ້ຕົ້ນເພິ່ນປະມານສອງສາມຕົ້ນແລ້ວເນາະ. ເຮົາກໍຊິປູກໄວ້ກິນຄືກັນ. ໂຕນີ້ແກ່ແລ້ວໂຕນີ້ ແຕ່ຕົວປະມານເນີ້ຍອະລ່ອຍ ແບບເພິ່ນຊິອອກຂົມໆ ພີ່ນ້ອງ ໃນເພິ່ນກະ ໂຕແກ່ກະຊິມັນໆນິດໜຶ່ງເນາະ. ນີ້ ມີຄ່ອນຂ້າງທີ່ຈະພໍໄດ້ກິນຢູ່ພີ່ນ້ອງ. ນີ້ ເພິ່ນຊິລາມໄປຕາມດິນເລີຍເນາະ. ນີ້ ໃນແກ່ເພິ່ນກໍມີແບບວ່າ ອັນນີ້ເກີດເອງເດ້ພີ່ນ້ອງເອີຍ ບໍ່ໄດ້ມີໃຜປູກ. ນີ້ ປ້າ ພີ່ນ້ອງ ໂຕກຽວວ່າວະ ຈະໜ້ອຍກິນເຂົ້າວະ ນ້ອງນ້ອຍວ່າເຢັນກ່ອນຈະກິນ ຕາຍແທ້ໆ ກິນອັນອາກາດຮ້ອນມື້ນີ້ພີ່ນ້ອງ. ອໍ ຂະໜາດສ່ຳນີ້ຍັງເປັນຕາແຊບແລ້ວພີ່ນ້ອງເອີຍ. ມາເດີພໍ່ແມ່ພີ່ນ້ອງ ມາກິນແກງເຫັດ ຫຼືວ່າແກງເປີດ້ວຍກັນເດີ. ໂອ້ ໄຟແຮງມາກ. ຫຶ ຕົວກ່ຽວ ພີ່ນ້ອງ ພີ່ນ້ອງ ມືດມາແລ້ວ ພາຍຸຊິມາ ພາຍຸ ເຂົາເຈົ້າແຈ້ງເຕືອນວ່າພາຍຸຊິເຂົ້າສະຫວັນນະເຂດ. ອຸ້ຍ ພີ່ນ້ອງ ຢ້ານ ມືດແລ້ວນະນີ້ຫະ. ໃຊ່ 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 ແດດຍັງບໍ່ເບິດ ຕອນນີ້ຫະມືດແບບມືດຄຶ້ມ ບໍ່ມີແດດເລີຍ. ໂອ້ຍ ຢ້ານ ພຸ້ນນະ ຝົນມາແລ້ວບໍ່ນ້ອງ ຂາວໆນະ. ຝົນມາແລ້ວບໍ່? ໂອ້ຍ ເປັນຕາຢ້ານແທ້. ນົບພະສະມືໄດ້ບາດນີ້ເນາະ. ເອົາ ຂໍແຕ່ຝົນເດີພີ່ນ້ອງ ບໍ່ເອົາລົມ ບໍ່ເອົາໝາກເຫັບເນາະ. ສາ ສາທຸ ສາທຸ. ແກງເປີເຮົາຊິໄດ້ກິນຢູ່ບໍ່? ຕົວກ່ຽວ ຈະແຊບຂະໜາດເລີຍພີ່ນ້ອງ ແກງເປີ ໃຫ້ມັນເຢັນກໍຕົວກ່ຽວກໍຈະກິນໄດ້. ໂອ້ຍ ພີ່ນ້ອງ ຢ້ານເດ້. ໃສ່ຜັກຫວານພູລົງໄປຈ້າ ນ້ອງ ອັນນີ້ລູກໂດດນ້ອງນ້ອຍ. ແຍ່ ໃສ່ລົງໄປເລີຍ. ຜັກຫວານພູນີ້ແຊບໆ ມັນຫວານເດີພີ່ນ້ອງ. ສີຂຽວເຂັ້ມເນາະ ຕະກີ້ເນາະ. ແມ່ນ ຄລໍໂຣຟິລຫຼາຍແມ່ນບໍ່? ໃຊ່ ຂຽວເຂັ້ມໆ ພີ່ນ້ອງເຫັນບໍ່? ຜັກຢູ່ພູນະ ມັນຈະຂຽວເຂັ້ມໝົດເລີຍນະນ້ອງເນາະ. ໃຊ່ ປາດໂທ້ ສົດເຢັນໆ ຄືຊິແຊບ. ເຄີຍໄດ້ຍິນແຕ່ສົດຮ້ອນໆ. ເອົາໃສ່ຜັກອີ່ຕູ່ລົງໄປເລີຍນີ້ ເພື່ອໃຫ້ກິ່ນເພິ່ນອອກ. ສຸດຍອດ ສຸດຍອດ. ນີ້ໄຂ່ມົດແດງໃສ່ທີຫຼັງເດີພີ່ນ້ອງ. ປິດທ້າຍອັນນີ້ນະ. ຖ່າຍແນວໃດກໍຍັງບໍ່ສະໃຈພີ່ນ້ອງ ຕ້ອງຖ່າຍດົນໆ. ໂອ້ຍ ເປັນຕາແຊບແຮງເນາະ. ເພາະວ່າມື້ນັ້ນກິນນະ ແຊບ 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 ມື້ນັ້ນນະພີ່ນ້ອງ ໄມ່ເຫຼືອສັກຕອນເລີຍ ໄມ່ເຫຼືອສັກນິດດຽວເນາະນ້ອງ. ເຫຼືອໃນໝໍ້ຂາງ ນ້ອງນ້ອຍກໍເອົາຈ້ຳເຂົ້າເລີຍມື້ນະ. ໃນໝໍ້ຂາງຍັງແຕ່ນ້ຳມື້ນະ. ໃຊ່ ຕອນໄມ່ມີ ນ້ອງນ້ອຍກໍເອົາໄປຈ້ຳເຂົ້າກິນ. ໃຊ່ ໄຂ່ມົດແດງສົດໆ ພີ່ນ້ອງ. ແກງເຫັດເຮົາສຸກແລ້ວ ເຮົາກໍຊິເອົາລົງໄປເລີຍ. ເນັ້ນໆ ໄຂ່ມົດແດງເນັ້ນໆ ໂປຣຕີນທຳມະຊາດເນັ້ນໆ ໂປຣຕີນຊັ້ນສູງ ພີ່ນ້ອງ. ຍົວໆ ຈ້າ ພີ່ນ້ອງ ແກງເຫັດຍົວໆ ຍົວໆ ຈ້າ. ອຸ້ຍ ເປັນຕາແຊບແຮງ. ສະບາຍດີເດີພໍ່ແມ່ພີ່ນ້ອງ. ສຸກແລ້ວເດີພີ່ນ້ອງ ແກງເຫັດນະ ເຕັມໝໍ້ຂາງເລີຍ ເຕັມກະທະເນາະ. ນ້ອງໂຕກຽວກໍແບ່ງໄວ້ໃຫ້ອັນແມ່ຫວາກັບສາວສຸກແລ້ວເດີພີ່ນ້ອງ. ມາໆ ພີ່ນ້ອງ ກິນແກງເຫັດນຳກັນເດີຈ້າ. ຊີມເບິ່ງກ່ອນພີ່ນ້ອງເອີຍ ລົດຊາດແບບໃດ? ແກງໃສ່ຜັກຫວານ ໃສ່ໄຂ່ມົດແດງ ແຊບ. ຜັກຫວານພູ ມັນຈະມີລົດຊາດຫວານເນາະພີ່ນ້ອງ ແຊບ. ອະລ່ອຍອະ ອະລ່ອຍມາກ ສຸດຍອດ. ໃສ່ປາລ້າເອື້ອຍໝີເດີພີ່ນ້ອງ ແກງປາລ້າເອື້ອຍໝີນະ ສາມາດໃສ່ຕຳໄດ້ ໃສ່ແກງໄດ້ພີ່ນ້ອງ. ນ້ອງໂຕກຽວກຳລັງຈະເອົາໄປຂາຍຕະຫຼາດນັດເນາະ ລອງດູວ່າ ບໍ່ພໍໂຕກຽວ ເຂົາຍັງໄມ່ໄດ້ຊິມ ກົວເຂົາຈະໄມ່ກ້າຊື້ເດ້ພີ່ນ້ອງ. ຂວດລະ 40 ບາດ 20,000 ກີບ ພີ່ນ້ອງພໍຊື້ຢູ່ບໍ່? ເພາະວ່າມີ FC ເຮົາເຫັນຄລິບເຮົາເຮັດແຕ່ລະຄລິບ ແຕ່ລະຄລິບຫັ້ນນະ ເພິ່ນໜ້າຊິມາຊື້ຢູ່. ເພິ່ນ FC ທີ່ເພິ່ນຢູ່ໂຮງງານນ້ຳຕານກໍມີນະພີ່ນ້ອງ. 20,000 ກີບ ເປັນເງິນບາດເທົ່າໃດໂຕກຽວ? ຖ້າເປັນແບັງຍ່ອຍນະ ປະມານ 40 ບາດ ຖ້າເປັນແບັງພັນ ເຮົາໄປຄູນ 6 ແປງ 5 ນະ ມັນກໍໄມ່ເຖິງ 40 ບາດເນາະ. 20,000 ກີບພີ່ນ້ອງ ຂວດໜຶ່ງ. ລໍຕິດຕາມຊົມເດີພີ່ນ້ອງເດີ ຈະໄປຂາຍນ້ຳປາລ້າແລ້ວ. ກົມກ່ອມມາກ. ດຽວຊິຕຳໃຫ້ນ້ອງນ້ອຍກິນລອງເບິ່ງ. ເອື້ອຍໝີບອກວ່າໃຫ້ໄປລົງບູດເລີຍ ທຳບູດ ຂາຍປາລ້າຫວາ. ເປັນໄງ? ມີຊິກເນເຈີ ເລເຢີຄອສຕອມເນາະ ກໍຄືແບບໄຂ່ມົດແດງມັນຊິແຕກຕຸບຕັບ ຕຸບຕັບ ຕຸບຕັບ ແລ້ວກະເຫັດເຟືອງ ແລ້ວກະ ເຂົາເອີ້ນຫຍັງນະ? ເຫັດບົດ ເຫັດບົດອ່ອນເນາະພີ່ນ້ອງ ເພິ່ນຊິແບບວ່າອ່ອນໆ ແລ້ວແກງເຂົ້ານ້ຳເຂົ້າເນື້ອກັບປາລ້າ ປາລ້າຂອງເອື້ອຍໝີນະ ຊິມີແບບວ່າກິ່ນ ກິ່ນເປັນເອກະລັກ ແລ້ວກໍມີລົດຊາດເປັນເອກະລັກເນາະ. ອະລ່ອຍ ໃສ່ແກງກໍອະລ່ອຍ ໃສ່ຕຳກໍອະລ່ອຍ. ແຊບ. ໃຜເຄີຍກິນຜັກຫວານພູແດ່ພີ່ນ້ອງ? ມັນຈະເປັນເໝືອນຜັກຫວານໂຄກ ຜັກຫວານຫຍັງກໍເພິ່ນເອີ້ນ ຜັກຫວານອັນນັ້ນນະ. ຜັກຫວານຕົ້ນບໍ? ຜັກຫວານບ້ານ. ໄມ່ ຜັກຫວານທີ່ເຂົາເຈົ້າໄປເກັບຢູ່ພູ ອັນ ຜັກຫວານ ຜັກຫວານໂຄກຫຼືເປົ່າ? ແມ່ນບໍ່ພີ່ນ້ອງ? ໃຊ່ ໃຊ່ ຜັກຫວານໂຄກເນາະ ມັນຈະເປັນໃບອ່ອນໆເນາະ ໃບຂຽວອ່ອນ ແຕ່ອັນນີ້ເປັນໃບຂຽວເຂັ້ມ. ແມ່ນ. ມີຄລໍໂຣຟິລຫຼາຍ. ໃຊ່ແລ້ວ ຄືອາທິດທີ່ຜ່ານມາເນາະພີ່ນ້ອງ ແມ່ນ ໄດ້ເຫັນຢູ່ໃນໂຊຊຽວເນາະ ກໍຄືມີພະເຈົ້າຢູ່ຫົວ ແລະກໍພະລາຊິນີເນາະ ເພິ່ນມາຢ້ຽມຢາມຢູ່ທາງປະເທດລາວ ຫຼືວ່ານະຄອນຫຼວງວຽງຈັນເນາະ. ເພິ່ນຂຶ້ນເຄື່ອງບິນສ່ວນຕົວມາເລີຍພີ່ນ້ອງ. ຂຶ້ນເຄື່ອງບິນຍັງບໍ່ພໍ ແຖມຍັງຂັບເອງອີກ ໂຕກຽວ. ພີ່ນ້ອງ. ໂອ້ ສຸດຍອດເລີຍ. ຄືຢູ່ໄທເພິ່ນກະເຫັນເພິ່ນເວົ້າວ່າ ເປັນພະລາຊິນີທີ່ເກັ່ງທີ່ສຸດ ເພາະວ່າເພິ່ນແບບຂັບເຄື່ອງບິນເອງໄດ້ນະພີ່ນ້ອງ ແບບເກັ່ງ ໃຊ່ ແຂງແກ່ງຫັ້ນນະ ແຂງແກ່ງມາກ. ໃຊ່ ແລ້ວກະມາຢ້ຽມເຢືອນປະເທດລາວ ແລ້ວກະ ແມ່ນ ທາງຝັ່ງລາວ ຫຼືວ່ານາຍົກລັດຖະມົນຕີລາວເນາະ ເພິ່ນກະໄດ້ຈັດບາຍສີສູ່ຂວັນຜູກແຂນນະພີ່ນ້ອງ. ແມ່ນ. ເຊິ່ງວ່າເປັນປະເພນີຂອງປະເທດລາວເຮົາເນາະ ເຊິ່ງວ່າມີແຂກຕ່າງບ້ານຕ່າງເມືອງຕ່າງປະເທດມາຢ້ຽມຢາມເນາະ ເຮົາຕ້ອງໄດ້ຈັດ ພິທີຜູກແຂນພີ່ນ້ອງ. ບາຍສີສູ່ຂວັນເນາະ. ຜູກແຂນເອີ້ນຂວັນ ຜູກແຂນແບບວ່າ ເອີ້ນຫຍັງ ສູ່ຂວັນຫັ້ນແຫຼະ ຜູກແຂນສູ່ຂວັນເນາະ ເອີ້ນຂວັນຫັ້ນແຫຼະພີ່ນ້ອງ ເອີ້ນຂວັນແບບ ແມ່ນແລ້ວ ເໝືອນຄືເຮົາມາບ້ານຊ່ວງສົງການ ເຮົາກໍເຮັດພິທີຜູກແຂນເອີ້ນຂວັນມານຳເຮົາ ໃຫ້ຂວັນຢູ່ກັບເນື້ອກັບຕົວນະພີ່ນ້ອງ. ໃຊ່ແລ້ວ. ໃຫ້ວິນຍານຢູ່ກັບເນື້ອກັບຕົວ ຖ້າວິນຍານມັນກໍຈະເກີນໄປເນາະ ເອີ້ນຂວັນເພິ່ນວ່າເນາະ. ແມ່ນແລ້ວ ແລະກະທ່ານ ທອງລຸນ ສີສຸລິດ ເນາະ ເພິ່ນໄດ້ຜູກແຂນເອົາພະເຈົ້າຢູ່ຫົວ ແລະກະພະລາຊິນີ ເພິ່ນເປັນຮອງນາຍົກ ແມ່ນບໍ່? ຮອງນາຍົກລັດຖະມົນຕີເນາະພີ່ນ້ອງ ແລະເພິ່ນກະໄດ້ອວຍພອນເນາະ ແບບວ່ານົກນ້ອຍຊິເວົ້າຄ່າວໆ ແລ້ວກະຂຶ້ນຄລິບໃຫ້ພີ່ນ້ອງ FC ໄດ້ເບິ່ງໄດ້ຊົມເນາະ ເຊິ່ງວ່າ ເພິ່ນໃຫ້ຄວາມໝາຍໝັ້ນວ່າ ບໍ່ວ່າປະເທດ ບໍ່ວ່າໂລກຂອງເຮົາເນາະ ຊິແປຜັນປ່ຽນໄປໃນດ້ານໃດກໍຕາມ ແລະເພິ່ນກະໃຫ້ຄວາມໝາຍໝັ້ນວ່າ ໄທລາວເຮົາຊິຮັກແພງກັນ ແບບວ່າຮັກແພງກັນຄືເຂົ້າໜຽວນີ້ພີ່ນ້ອງ ປັ້ນໃສ່ກັນເນາະ ແບບເພິ່ນກໍວ່າໃຫ້ຮັກແພງກັນຕາບຊົ່ວນິລັນດອນວ່າເນາະ. ແບບເປັນຄຳໝັ້ນສັນຍາ ເພິ່ນເວົ້າໃຫ້ຄຳໝັ້ນສັນຍາວ່າ ຈະຮັກກັນ ເປັນປະເທດທີ່ແບບວ່າເປັນບ້ານພີ່ເມືອງນ້ອງຫັ້ນນະພີ່ນ້ອງ ເປັນໃຫ້ຮັກກັນ ເພິ່ນວ່າ. ແມ່ນແລ້ວ ແລະກະໃນໃຕ້ຄອມເມັນນັ້ນ ນ້ອງນ້ອຍເຂົ້າໄປອ່ານເບິ່ງກໍຮູ້ສຶກດີໃຈຫຼາຍພີ່ນ້ອງ ຄືວ່າຄົນໄທເພິ່ນກໍມາຄອມເມັນວ່າ ຮັກຄົນລາວ ຄົນລາວໜ້າຮັກເນາະ ຄົນລາວເພິ່ນກະໄປຄອມເມັນວ່າ ຮັກຄົນໄທ ຄົນໄທໜ້າຮັກ ພູດເພາະ ກໍຄືຄລິບນີ້ກໍເປັນຄລິບທີ່ແບບວ່າເຮັດໃຫ້ຄວາມສຳພັນໄທລາວໝັ້ນແກ່ນອີກເທື່ອໜຶ່ງພີ່ນ້ອງຫັ້ນນະ. ນ້ອງນ້ອຍຟັງແລ້ວກໍຂົນລຸກເລີຍພີ່ນ້ອງ. ແມ່ນ. ເຮົາກໍຮັກປະເທດໄທເດີພີ່ນ້ອງ. ຮັກມາກ. ຮັກປະເທດໄທເໝືອນກັນ. ແບບພາສາຄ້າຍໆກັນເນາະ. ແມ່ນ. ເຮົານີ້ກະພາສາຄ້າຍໆກັບສະກົນນະຄອນ ໂຕກຽວ. ໄທຍໍເພິ່ນວ່າ ໄທຍໍສະກົນນະຄອນເນາະ ແລະກະຄ້າຍໆກັບນະຄອນພະນົມ. ຄືນະຄອນພະນົມນະ ມີຊົນເຜົ່າໄທແຊກເນາະພີ່ນ້ອງ ແລະຍ່າຂອງນ້ອງເພັດເປັນຫຼານນ້ອງໂຕກຽວເນາະ ຫຼານຄົນໄທນະ. ໃຊ່. ເພິ່ນນະເປັນຊົນເຜົ່າໄທແຊກ ແລະເພິ່ນເວົ້າວ່າໄທແຊກນະອົບພະຍົບມາແຕ່ຝັ່ງລາວ ແລະໄປຢູ່ໄທສະໄໝກ່ອນໆພຸ້ນແຫຼະພີ່ນ້ອງ. ເປັນເຊື້ອສາຍລາວເພິ່ນວ່າພີ່ນ້ອງ ແລ້ວມາຢູ່ນະຄອນພະນົມ ເຊື້ອສາຍໄທແຊກ. ຊົນເຜົ່າໄທແຊກ ຄ້າຍໆກັບຊົນເຜົ່າຜູ້ໄທ ຫຼືວ່າຊົນເຜົ່າກະເລິງ ຊົນເຜົ່າໄທຍໍນີ້ແຫຼະພີ່ນ້ອງ ແບບຄ້າຍໆກັນເນາະ ແຕ່ວ່າເພິ່ນກໍຊິມີພາສາປະຈຳຊົນເຜົ່າເນາະ. ໄທແຊກກໍຄືບໍລິຄຳໄຊເດີພີ່ນ້ອງ. ກໍຄືເປັນບ້ານຜູ້ສາວນົກນ້ອຍກັບໄທແຊກເນາະ. ຫຼັກ 20 ແມ່ນບໍ່? ຫຼັກ 20 ໄທແຊກ. ຫຼັກ 20 ແຂວງບໍລິຄຳໄຊບໍ່? ໃຊ່. ອໍ. ອັນ ເຮັດໃຫ້ຈະຮູ້ ເພາະວ່າເວລາເພິ່ນລົມກັບແມ່ເພິ່ນນະ ເພິ່ນຊິເວົ້າພາສາໄທແຊກ. ອໍ. ຄ້າຍໆກັບນະຄອນພະນົມ ບ້ານດາສາມານເນາະ. ປະມານນີ້ພີ່ນ້ອງ. ພີ່ນ້ອງ FC ຫຼາຍທ່ານກໍຄອມເມັນເຂົ້າມາວ່າ ໜຸ່ມນ້ອຍ ຊ່ວງນີ້ທຳໄມໄມ່ເຫັນພູດເຖິງແຟນເລີຍ ໄມ່ຄິດເຖິງແຟນຫລອ ເລີກກັນແລ້ວຫລອ ປະມານນີ້. ຄືໜຸ່ມນ້ອຍກໍຍັງບໍ່ທັນໄດ້ເລີກກັນພີ່ນ້ອງ ກໍຍັງຄຸຍກັນປົກກະຕິເນາະ ແລ້ວກໍຄວາມຄິດຮອດກໍຄິດຮອດຢູ່ພີ່ນ້ອງເອີຍ ແຕ່ວ່າແບບເຮົາຕ້ອງກັບມາເຮັດໜ້າທີ່ຂອງເຮົາເນາະ ແບບແຟນໜຸ່ມນ້ອຍກໍເຮັດໜ້າທີ່ຂອງຕົວເອງ. ຖາມວ່າຄິດເຖິງໄໝ ກໍຄິດເຖິງ ແຕ່ວ່າສົງການນີ້ເນາະ ແຕ່ສົງການແຕ່ລະປີເພິ່ນກໍຊິເມືອບ້ານເພິ່ນເນາະພີ່ນ້ອງ ແຕ່ວ່າປີນີ້ນະເພິ່ນຊິຫັກເຫໜ້ອຍໜຶ່ງ ປ່ຽນທິດທາງນິດໜຶ່ງ ປ່ຽນທິດທາງນິດໜຶ່ງ ເພິ່ນຊິມາເຊໂນກ່ອນ ແລ້ວກະຊິພາໜຸ່ມນ້ອຍເມືອຫຼັກ 20. ບ່າວອ້າຍນີ້ຍັງບໍ່ແນ່ໃຈເດີພີ່ນ້ອງ ເພາະວ່າບ່າວອ້າຍເພິ່ນກໍມີຄອບຄົວຫັ້ນນະ ບ່າວອ້າຍເພິ່ນວ່າຢາກໄປຫຼັກ 20 ນຳໜຸ່ມນ້ອຍ. ໃຊ່ ຍັງບໍ່ແນ່ໃຈເນາະ ແຕ່ທີ່ແນ່ໆກໍຄືໜຸ່ມນ້ອຍກໍຊິໄດ້ເມືອເຫັນວັດທະນະທຳຢູ່ທີ່ຫຼັກ 20 ເນາະ ສົງການໄທແສກ. ມື້ນັ້ນເພິ່ນຂາຍສະຕໍເບີຣີຫຼັກ 20 ແຊບໆ ພີ່ນ້ອງ ມັນຈະເປັນແບບວ່າ ມັນຫອມ ມັນສຳຫັ້ນນະພີ່ນ້ອງ. ດຽວມື້ໜ້າຊິຊື້ມາລອງຊິມໃຫ້ເບິ່ງເນາະ. ໂອເຄ ມັນຫອມຫັ້ນນະ ຫອມແບບ ມັນບໍ່ຄ່ອຍຊ້ຳ ສະຕໍເບີຣີນະພີ່ນ້ອງ. ໃຊ່ ອັນຖ້ວຍລະ 20 ບາດ 10,000 ກີບເນາະ. ແຊບໆ ແບບແຊ່ເຢັນໆ ແລ້ວມາກິນນະ ຄືທີ່ສຸດເລີຍ. ເອົ້າ ຕອນນີ້ກໍຄືແບບຝົນກໍຫາຍເລີຍພີ່ນ້ອງເອີຍ ແບບຄັນຊິຕົກກໍໜ້າຊິຕົກບໍ່ແຮງເນາະ ໜ້າຈະກາຍໄປທາງອື່ນແລ້ວ ໄປທາງບໍ່ມີບ້ານຄົນພຸ້ນເດີພີ່ນ້ອງເອີຍ. ຢ່າໃຫ້ພົບຢ່າໃຫ້ພໍ້ຈັກເທື່ອ ແບບເປັນພວກລົມ ເປັນພວກລູກເຫັບຫັ້ນນະ. ຈັ່ງໃດກະເປັນກຳລັງໃຈໃຫ້ຊາວນະຄອນຫຼວງວຽງຈັນເນາະ ແບບຜູ້ທີ່ເພິ່ນຖືກລູກເຫັບຫັ້ນນະພີ່ນ້ອງ ກະເປັນກຳລັງໃຈໃຫ້ ຂໍໃຫ້ຜ່ານພົ້ນວິກິດນີ້ໄປໄວໆເນາະ. ຫຼາຍໆຄົນກະລະດົມທຶນຊ່ອຍນະພີ່ນ້ອງ ສ່ວນອ້າຍວິນເນາະ ເພິ່ນກະໃຫ້ຕັ້ງ 200 ລ້ານບໍ່ກ່ຽວ. ແມ່ນ. ໂອ້ ສຸດຍອດເລີຍ. ແລ້ວກະເຈ້ນາງພໍໃຈ ເພິ່ນກະໃຫ້ 111 ລ້ານ ແລ້ວກະໃຫ້ຄົນແບບວ່າຮ່ວມທຳບຸນສົມທົບກັບເພິ່ນ ບໍລິຈາກຮ່ວມກັບເພິ່ນນະ ຕອນນີ້ໄດ້ 200 ກວ່າລ້ານແລ້ວ. ໂອ້ໂຫ ສຸດຍອດເລີຍ. ສຸດຍອດເລີຍພີ່ນ້ອງ. ແມ່ນແລ້ວ. ເອົາ ບາດນີ້ພໍ່ແມ່ພີ່ນ້ອງເອີຍ ຄ່ຳມືດຕື່ນຕາແລ້ວ ເຮົາກະຊິພາກັນໄປ ນ້ອງນ້ອຍກະຊິໄປຫົດຕົ້ນໄມ້ເນາະ ໂຕກ່ຽວກະຊິໄປລ້າງຖ້ວຍພີ່ນ້ອງ. ສຳລັບຄລິບນີ້ເນາະ ຝາກພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ ກົດໄລ ກົດແຊ ກົດຕິດຕາມ ແລະ ເປັນກຳລັງໃຈໃຫ້ຄອບຄົວສາວລາວເຊໂນແຟມິລີ ໂດຍການບໍ່ກົດຂ້າມໂຄສະນາ ເພື່ອເປັນກຳລັງໃຈໃຫ້ເຮົາສອງຄົນເຮັດຄລິບຕໍ່ໄປເດີພໍ່ແມ່ພີ່ນ້ອງ. ກາບສະບາຍດີ ບາຍບາຍ.